ตตาแม่เฮียนเป็ดตรงกาอภัญชามุมาไนมุโซท่าละบ่เนาะอคูเลเวล7โซอามาบาอะซูซอทาแม่ทีมาสั่งแกอุทุเลยบ่เนาะลูตาเลยบ่เนาะไอ้ซุนบีตาเลยมาอุทุล้านปิ่นเนี่ยองค์สาลีสั่งอุทุที่สร้างท่าได้ซุนบีปาเลยบ่เนาะทีมาแมนยูไก่ท่าได้อุทุปาเลยบ่แมนยูไก่ท่าได้ซุนบีปาเลยบ่เนาะอะฉะนั้นทีมาปฐมาซ้อมบ่เนาะไลน์มูขึ้นแต่อะตัวที่มูอวาลีเนี่ยมูเพียงอย่างนี้เนี่ยอยู่เลยบ่เนาะพี่จ๋อปาได้พี่ขึ้นไลน์มาซะเลยฉะนั้นအုတ်ကူလေးပါလာမှာဖြစ်တဲ့အတွက်ဒီအုတ်ကူစားရတာကိုထူထားမယ်ပေါ့နော်အဲ့ဒါပြီးလို့ရှိရင်ဒီရဲ့ပတေတိုမန်းယူထားမယ်နော်ယူထားမယ်ပြီးလို့ရှိရင်ဒီအလို့ယူမယ်ပေါ့နော်ဒါတော့လည်းဆိုတော့ဒီရဲ့အကောင်တွေကများများလာဖြစ်တဲ့အတွက်သူတို့ကိုတားဖို့ဒီဟာကိုလူဖို့လိုရပေါ့နော်အဲ့ဒါပြီးရင်ဒီတစ်ခုကိုယူလိုက်ပါမယ်သူကရောက်တော့သူ့ကိုစားပြီးပြီဆိုတာနဲ့အဲ့ဒီဇွန်ဘီတွေကအနောက်ကိုပြန်လဲပြီးတော့နောက်ကလာတဲ့ကောင်တွေစားတယ်ပေါ့နော်အဲ့ဒါဆိုအဲ့ဒါလေးကိုတုံးထားလိုက်ပါမယ်ကျက်တဲ့အကောင်ကတော့ဒီအစမ်းရောင်ကြီးပဲတုံးပါမယ်ဆိုရင်ဒါလေးကိုဖြတ်ထားလိုက်မယ်ပေါ့နော်အရင်ကတကယ်တော့ లై ဘုံမှာဆိုရင်ပတိတို့မိုင်းက300မီလီလို့ပေါ့နော်တိတ်ကလည်းကသူ့ဖြစ်နေတဲ့အစာတွေရှိရတော့ပေါ့နော်ပထမဆုံးဘယ်လိုဆိုတော့ဒါပေမဲ့သူ့ကိုယူထားတယ်ပေါ့နော်အရေးပေါ့တုံးလို့ရအောင်ပေါ့နော်ဒီကုတ်ကူဆိုရင်တုံးလို့ရအောင်ယူထားရပါတော့ရှင်းဖို့လိုရပါတော့ဒီကိုဒီမှာမထားလိုက်ပါနဲ့အုတ်ကူတွေကိုရှင်းထားမှဒီအုတ်ကူတွေနားလေးကထွက်လာမယ်အကောင်ကိုကြားနိုင်မှဆိုတော့လေဒီနေ့တက်တဲ့ဟာကြီးကတော့လောလောဆယ်မှာဒီခင်ရရမှုပွင့်လေးတွေကိုထားအောင်မယ်ပေါ့နော်အခြားဝယ်ကြရလေးရှိတာလေးကိုအရင်ဆုံးဝယ်ရမယ်ပေါ့နော်အဲ့ဒီအတွက်တက်တဲ့ဟာကိုတော့ခင်ရရမှုပွင့်လေးတွေကိုထားအောင်မယ်ပေါ့ဒီမှာအားလုံးထားပါမယ်ကပါတယ်ဝေါ်နတ်ပေါ့နော်အဲ့တော့အလူးနဲ့ခဏခဏနေသူကအလူးပုံစံလေးပြနေရောခဏတော့လေမှန်ကြတော့ဒီမိုင်းလေးရမှာအလူးမိုင်းပေါ့နော်
ซาดีกาตะล้องกုံบาบีบ่เนาะตะล้องกုံบาบีสุดอ่ะบาดีโตดิมาทาละเนาะบ่เนาะเป็นสาวเอดอมเหมบ่เนาะเป็นสาวเอทําไมยาเลยประสานนี้ก็เลยเต็มแล้วเหมือนกันนะอ่ะมาน้ํามาอุ๋ยเข้าไปยามมาพอเนาะใส่น้ําได้จังยาบาบีคือแม่หมั่นตัดตะกร้าบานี้เนี่ยบ่เนาะยินดีบาบีเยอะอกูเลยก็ซ่าให้มามาขึ้นเลยนะไม่ค่อยมีสิเนี่ยคือว่าคือสิอย่างนี้เดียวนะถ้าลาได้แต่ว่าเนาะอารมณ์ก็ตาว่านี่คือเนี่ยคงที่จะลาได้แต่คือว่าเนี่ยวันนี้เนี่ยมามาทาเนี่ยป่ะเนาะถ้าเลยဆိုတော့ ice room ပေါ့เนาะသူကရောက်တော့နှေးသွားစီတဲ့ဟာပေါ့เนาะခဲပလိုက်တာပေါ့เนาะအဲ zombie တွေကိုခဲပြီးတော့ zombie ကရက်သွားတာပေါ့เนาะဒီရေခဲတွေအရေးပြန်ပြောင်းမှသူတို့ကပြန်သွားလို့ရမှာပေါ့เนาะအားလို့ရရှိပါတယ်
นอกจากจะนอเดฟเอปอเนาะทีนี้ดอทีน้ามาไปชนะไลปามะที่วิดีโอนี้ก็ใจเนตะเตะสวยไลค์กัน Subscribe ลงไปกันจ้าบ้างရှင်อารมณ์เจ๊ซุมยายตะมาเลยရှင်บ๊ายบาย